ପଛପଟେ ଏମିତି ବଡ଼ ହେଲୁ ଯେ ମୁଁ ଯାଇ ଗଛ ସେପଟେ এই তুমি কি এটাকে করে পাই আসছো হ্যালো বাবা হচ্ছে এই মনুষ্য জঙ্গলর মনুষ্য খিয়া କଣ ବୁଝି ପାରିଲ ତାର ପ୍ରଥମ ପ୍ରଶ୍ନର ଉତ୍ତର ଦେଇସାରିଛି ଦ୍ୱିତୀୟ ପ୍ରଶ୍ନର ଉତ୍ତର ହଉଛି ଏ ଫୁଲ ଉଦ୍ୟାନକୁ ବୁଲିବା ପାଇଁ ଆଇଥିଲ ମହାରାଜ ତୋପରି ମହୁମାଛିକୁ ଦେଖିନା ମୋ ଦେହ ଭିତରେ ନିଆଁ ଲାଗିଗଲା ଏ ତୁ କଣ କହିଛୁ ସବୁ ତୁ ସ୍ୱପ୍ନରେ ଭାବୁ ପାରିଛୁ ନା ଜାଣିଛୁ ମୁଁ କିଏ କହିଯା ମୁଁ ହଉଛି এই কাঞ্চনগড়ের রাজকুমারী ଦେଖିବା ଠିକ ସେପରି ଦିଶୁଛି ହେଲେ ନାଟି ନାଟି ହେଉଛି ମୋର ପ୍ରାଚୀ ତାମାନେ ମୋ ମନର ମହିଳା ହଉଛ ତୁ ତୋପରି ମହିଳାକୁ ପାଇଗଲେ ମୁଁ ହେବେ ବଡ଼ ମଣିଷ ଲାଜ ଲାଗୁନି ତୁ ସେମିତି କଥା କାହିଁକି କହୁଛୁ କଣ ଲାଜ ହଁ କଳେ ଯୁଗର ନାରୀକୁ ଲଜ୍ଜା ନାହିଁ ବୋଲି ଅଧା ଡ୍ରେସ୍ ମିଳି ଚାଲି ଆଜି ଫୁଲ ଉଦ୍ୟାନ ଆଉ ପଡ଼ି ପୁରୁଷ ପିଲାଙ୍କୁ ଲଜ୍ଜା ନାହିଁ ଛାଣିଆ ହେଇଥିଲା ମହାରାଜ ଦେଖିଲା ମାତ୍ରେ ଲୋଭ ଲାଗୁছিল ହେଉଥିଲା ଜଙ୍ଗଲ କଥାରେ କେତେ ଦିନ ଏମିତି ରହିବୁ ଭଲ ହେଉଥିଲା ଜୀବନକୁ ମୋତେ ଦାନ କରିଦେଲ ନା ମୁଁ ମୁଦ୍ଦାପ ମୁଁ ଜମା ବି କରିବି ନାହିଁ ହେଲେ କହୁଥିଲା ଯୌବନ ସିନା ଦାନ କରିବିନି ହଁ ହେଲେ ଏତ ସୁନ୍ଦର ଚେହେରା ଛୁଇଁବାକୁ ମୋତେ ତୋ ବରି ରାକ୍ଷସକୁ ମୁଁ ଚେହେରା କଣ ମୋ ଛାଇ ମଧ୍ୟ ମୁଁ ଛୁଇଁବାକୁ ଦିଏ ନାହିଁ ମୋତେ କାଠ করে ରୂପସୀ ଥରେ ଥରେ କେବଳ ତୋ ଚେହେରାକୁ ଛୁଇଁବାକୁ ମୋତେ ଅନୁମତି ଦେ କେବେ ବି ମୋ এই স্বপ্নটা তো স্বপ্ন এগুলো দিব কাম জমা ବି କଲା ପାଇଁ ମୁଁ ଦେବି ନାହିଁ ଜାଣିଛୁ ହଁ ମହାରାଜ ସତରେ ହଁ ତୋପରି ଏମିତି ରୂପସୀକୁ ମୁଁ ଖୋଜୁଥିଲି ବହୁତ ଅନେକ ଦିନ ଯଦି ମୋତେ ଛୁଇଁବୁ ତାହେଲେ ନାରୀ ଜାତିଟା କ'ଣ ହେବ ଜାଣିଛୁ କ'ଣ ହେବ ଧ୍ୱଂସ ହେଇଯିବ দেখো যুগর পুরুষ জাতি নারী কৌছি যদি নারীকে ছুঁইলে পুরুষ জাতিটা ধ্বংস পাইଯିବ হ্যালো এইটা পুরা কলি যুগ সত্য যুগ নুহ যে নারীর অভিশাপ লাগে পুরুষ ধ্বংস পাইব মিছ କହିଲ তো ছেলেরা দেখি ମୋ ପାଗଳ ହେଇସାରିଲେଣି ଆଲୋ ହଁ ସେ ଫୁଲ ଉଠେଇଲେ ଟିକେ
ଆମେ ଦୁଇ ଜଣ ଠିଆ ପାଲା କରିବା। ए मत नाचुआ हे वीरा ହଁ फिर जा तुम घरा मत नाचुआ हे वीरा फिर जा तुम घरा नारी को न बाबा अगतरे तुमरा नारी सुन भाव दुर्गला अगतरे तुमरा हेलो कत छुइले त जगतर खटो हेले मालो जगतर सैबाको प्रश्न दिले हेलो ए पछु महाराज मोते जाओ घटना घटिबार अछि घटल केतो भाई तो ते निश्चय हेलो पोसे ए फुलो उतर को तमे बापी पारो कौन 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 और तमे नीचे को नीचे बापी पारो और तमे मोते भाभी पर वाले कोई जुगोर कला कानो बोले ताते पुनी सिटी पर भावे हेलो तो स्वप्न रे से स्वप्न रे की से कथा के रही जीव मारा तू चुगोटी राक्षस हां कुकुर हां आमई राज्यर तू गोटी ऐठिया क्या कुकुर चाकर हेले कुकुर निज लोक को हिता भी खाए जे ताको पोषा मन नहीं थाए ताको रक्ता काट करे कुकुरटा ए কথা বলে তুই জানি हेलो पोसे ए कुन्यो बरे আজি তো মৌলিক রাসলে হাত করি বারাদা কুসুস ন করি আসো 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 মোরা প্রতি সুন্দরী লো আসো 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 মোরা আসো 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 মোরা প্রতি সুন্দরী লো আসো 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 মোরা उजला तेरा करे उजला तेरा करे हे प्राची महाराज चौपाई में पागल है सारे मेरे रसपा रसलो असो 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 मोरा प्राची सुंदरी लो असो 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 मोरा महाराज तू मत पागल कर सारिलो आउ घायला कर लो सतरे तू जदि मत घायला करिबु ना ए बाधार असली रूपटा तू देखिबुलो महाराज बेच कहूनी लो ए एटार मते छाड़ी दे
हरगरी हाँ तोते हाँ मारा गरो कुछ बे मतिना सेटारे मध्ये म पिता मते मते अपेक्षा करथिबे हो ठीक होती जाओ Digaku anai mantingkaku marah Ulaka mana re dira sargatuna kira Diga gama na kare Satu damai hidaya re बुली बुली पहुंचीले उद्यान बनारे उछुली पड़ा इजने सुगंध बातारे बुली बुली पहुंचीले उद्यान बनारे उछुली पड़ा इजने सुगंध बातारे नाना जाति कुसुमा इन्हें उठाए जाना मना আর সকালে এ উদ্যাନରେ কেতে দিন রঙ্গা বিরঙ্গা ফুলଗंडा ফুটি ভারি সুন্দর দিছে খেলি ମୁଁ ତ ଆଗକୁ ଯାଇପାରିବିନି କାହିଁକି ନା ଚାଲି ଚାଲି ବହୁତ ଥକି ପଡ଼ିଲିଣି ଏଠାରେ କିଛି କ୍ଷଣ ବିଶ୍ରାମ କରେ ତାପରେ ଚାଲିଯିବି अरे अरे सତରେ ଏ ନାରୀର କଣ୍ଠସ୍ୱର ଶୁଭାଯାଉଛି ପୁଣି ଡାକୁ ଆସି ରକ୍ଷା କର ଏ ଉଦ୍ୟାନ ମଧ୍ୟରେ ନା ନା ସେ କୌଣସି ବିପଦରେ ଥାଇପାରେ ଯାଏ ଦେଖେ କଣ ହେଇଛି ଆଗକୁ ଯାଇ ଦେଖେ
ये बघा माझ्या परिगावचे बघा मरणाचं भय नाही मूर्ख अबे मुझे है घर की तू किए बे बघा